ܫܠܡܐ ܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܐܢܐ ܡܠܦܢܐ ܪܘܒܪܬ ܡܘܫܐ، ܪܒܐ ܚܕܝܐ ܬܦܩ ܠܝ ܚܕܐ ܓܗܐ ܐܚܪܬܐ ܒܝܘܟܘܢ ܓܘ ܡܠܘܐܐ ܚܕܬܐ ܡܢ ܟܬܒܐ ܕܡܢܝܘܬܐ، ܣܕܪܐ ܫܬܝܬܝܐ. ܡܠܘܐܢ ܩܐ ܕܐܗܐ ܝܘܡܐ ܝܠܗ ܐܘܦܦܐ ܕܬܘܪ̈ܐ ܘܡܢܝܢܐ ܬܘܪܝܐ. ܒܝܠܦܚ ܓܘ ܕܐܗܐ ܡܠܘܐܐ ܕܐܟܝ ܒܥܦܦܚ ܡܢܝܢܐ ܬܘܪܝܐ ܘܬܘܪ̈ܐ. ܕܪܫܐ ܕܩܕܡ ܥܕܢܐ ܫܩܠ ܗܘܐ ܠܢ ܟܘܢܫܐ ܘܒܘܨܪܐ ܕܬܘܪ̈ܐ. ܒܫܪܢܘܟܘܢ ܚܕ ܛܘܦܣܐ ܥܠ ܟܘܢܫܐ ܕܬܘܪ̈ܐ، ܩܕ ܐܬܝܐ ܠܒܠܘܟܘܢ. ܚܕ ܠܐܪܒܥܐ، ܝܬܝܪ، ܚܡܫܐ ܠܬܡܢܝܐ. ܓܘ ܟܘܢܫܐ ܐܡܝܪܝ ܩܐܠܘܟܘܢ، ܒܚܙܚ ܡܢܝܢܐ ܬܚܬܝܐ، ܐܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܚܙܚ ܡܢܝܢܐ ܬܚܬܝܐ ܫܘܝܐ ܝܢܐ ܐܢ ܠܐ. ܐܢ ܕܝܢܐ ܫܘܝܐ ܒܥܒܕܚ ܟܘܢܫܐ، ܐܢ ܠܐ ܝܢܐ ܫܘܝܐ ܒܥܒܕܚ ܠܗܝ ܫܘܝܐ ܒܐܘܪܚܐ ܕܥܦܝܦܐ ܡܫܘܕܒܐ ܙܥܘܪܐ. ܥܦܝܦܐ ܡܫܘܕܒܐ ܙܥܘܪܐ ܒܝܠ ܐܪܒܥܐ ܘܬܡܢܝܐ ܝܠܗ ܬܡܢܝܐ. ܝܥܢܝ ܬܡܢܝܐ، ܗܪ ܬܡܢܝܐ ܝܠܗ، ܠܙܡ ܕܝܗ ܐܪܒܥܐ ܡܫܚܠܦܢ ܠܗ ܠܬܡܢܝܐ، ܝܥܒܕܢ ܒܝܬ ܬܪܝ، ܦܝܫܐ ܒܝܬ ܬܪܝ. ܠܐܟܐ ܦܝܫܐ ܠܝ ܬܪܝ ܥܠ ܬܡܢܝܐ، ܝܬܝܪ ܚܡܫܐ ܥܠ ܬܡܢܝܐ، ܘܫܘܐ ܬܪܝ، ܝܬܝܪ ܚܡܫܐ، ܫܒܥܐ، ܬܡܢܝܐ، ܨܠܝܐ. ܡܐܟ ܕܝܬܘܢ ܚܙܝܐ ܝܠܘܦ̈ܢ ܚܒܝܒ̈ܐ، ܓܘ ܟܘܢܫܐ ܘܒܘܨܪܐ ܡܦܠܚܚ ܥܦܝܦܐ ܡܫܘܕܒܐ ܙܥܘܪܐ. ܓܘ ܟܘܢܫܐ ܘܒܘܨܪܐ ܡܦܠܚܚ ܥܦܝܦܐ ܡܫܘܕܒܐ ܙܥܘܪܐ. ܠܐܟܐ ܩܕ ܥܒܕܚ ܠܗ ܡܢܝܢܐ ܬܚܬܝܐ ܚܕ. ܐܝܐ ܐܝܟܐ؟ ܓܘ ܟܘܢܫܐ ܒܘܨܪܐ. ܐܕܝܐ ܒܐܬܚ ܠܥܘܦܦܐ. ܓܘ ܥܘܦܦܐ ܠܝܬܠܢ ܥܦܝܦܐ ܡܫܘܕܒܐ ܙܥܘܪܐ. ܓܘ ܥܘܦܦܐ ܘܦܠܝܓܘܬܐ ܠܝܬܠܢ ܥܦܝܦܐ ܡܫܘܕܒܐ ܙܥܘܪܐ. ܦܬܘܚܘܢ ܡܢܗ ܡܢܝ ܦܬܐ ܕ104. ܦܬܐ ܕ104. ܐܝܬܠܢ ܚܕ ܥܠ ܬܠܬܐ، ܒܝܬ ܬܠܬܐ ܠܫܒܥܐ. ܡܢܕܝ ܩܕܡܝܐ، ܓܘ ܥܘܦܦܐ ܠܝܬܠܢ ܥܦܝܦܐ ܡܫܘܕܒܐ ܙܥܘܪܐ. ܡܘ ܒܥܒܕܚ؟ ܡܢܝܢܐ ܥܠܝܐ ܒܝܬ ܡܢܝܢܐ ܥܠܝܐ، ܘܡܢܝܢܐ ܬܚܬܝܐ ܒܝܬ ܡܢܝܢܐ ܬܚܬܝܐ. ܝܥܢܝ ܒܐܡܪܢ ܚܕ ܒܝܬ ܬܠܬܐ، ܬܠܬܐ ܒܝܬ ܫܒܥܐ، ܘܫܘܐ ܬܠܬܐ ܥܠ 21. ܡܐܟ ܕܚܙܐ ܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܚܕ ܒܝܬ ܬܠܬܐ، ܬܠܬܐ ܒܝܬ ܫܒܥܐ، ܠܝܬܠܢ ܥܦܝܦܐ ܡܫܘܕܒܐ ܙܥܘܪܐ ܩܕ ܥܒܕܢ ܠܗ ܫܘܝܐ. ܗܪ ܒܥܒܕܢ ܠܗ ܥܘܦܦܐ. ܡܢܝܢܐ ܥܠܝܐ ܒܝܬ ܡܢܝܢܐ ܥܠܝܐ، ܡܢܝܢܐ ܬܚܬܝܐ ܒܝܬ ܡܢܝܢܐ ܬܚܬܝܐ، ܦܠܛ ܠܗ ܛܠܝ ܬܠܬܐ ܠ21. ܐܟܐ ܬܠܬܐ ܠ21، ܡܨܢ ܟܬܒܢ ܠܗ ܒܐܘܪܚܐ ܒܘܫ ܦܫܝܛܬܐ، ܡܨܢ ܟܬܒܢ ܠܗ ܒܐܘܪܚܐ ܒܘܫ ܦܫܝܛܬܐ، ܝܐܡܪܚ ܠܗ ܓܕܡܬܐ ܝܢ اختصار، ܥܒܘܕܐ ܡܫܘܕܒܐ ܪܒܐ ܒܝܠ ܬܠܬܐ ܘ21 ܝܠܗ ܬܠܬܐ، ܬܠܬܐ ܦܠܚ ܬܠܬܐ ܫܘܐ ܚܕ، ܘ21 ܦܠܚ ܬܠܬܐ ܝܠܗ ܫܒܥܐ. ܝܥܢܝ ܦܠܛܐ ܠܝ ܚܕ ܠܫܒܥܐ. ܝܢ ܚܕ ܡܢܕܝ ܐܚܪܢܐ ܝܠܘܦ̈ܢ ܚܒܝܒ̈ܐ، ܐܝܬܠܢ ܚܕ ܥܠ ܬܠܬܐ ܒܝܬ ܬܠܬܐ ܥܠ ܫܒܥܐ. ܗܪ ܗܘ. ܚܙܢ ܠܐܟܐ ܠܐ ܡܨܢ ܥܒܕܢ ܠܗ ܒܘܫ ܙܥܘܪܐ ܡܢܝܢܐ، ܝܥܢܝ ܠܐ ܡܨܢ ܥܒܕܢ ܠܗ اختصار، ܠܐ ܡܨܢ ܥܒܕܢ ܠܗ ܓܕܡܬܐ، ܥܒܕܢ ܠܗ ܓܕܡܬܐ. ܓܕܡܬܐ ܗܘܝܐ ܒܝܠ ܡܢܝܢܐ ܥܠܝܐ ܘܬܚܬܝܐ ܒܣ. ܒܝܠ ܡܢܝܢܐ ܥܠܝܐ ܘܬܚܬܝܐ. ܝܥܢܝ ܕܝܗ ܐܝܬܠܝ ܬܠܬܐ ܘܬܠܬܐ ܒܥܒܕܢ ܠܗ ܦܠܚ ܬܠܬܐ. ܬܠܬܐ ܦܠܚ ܬܠܬܐ ܚܕ، ܘܬܠܬܐ ܦܠܚ ܬܠܬܐ ܚܕ، ܚܕ ܒܝܬ ܚܕ ܚܕ، ܘܚܕ ܒܝܬ ܫܒܥܐ ܫܒܥܐ. ܗܪ ܐܝܐ ܝܠܗ. ܗܪ ܐܝܐ ܝܠܗ. ܐܝܐ ܐܘܪܚܐ ܒܣ ܡܦܠܚܚ ܠܗ ܓܘ ܥܘܦܦܐ ܘܦܠܝܓܘܬܐ. ܕܝܗ ܐܙܚ ܫܩܠܚ ܚܕ ܛܘܦܣܐ ܐܚܪܢܐ، ܫܩܠܚ ܚܕ ܛܘܦܣܐ ܐܚܪܢܐ. ܐܢ ܐܝܬܠܝ ܡܢܝܢܐ ܟܝܢܝܐ 11 ܒܝܬ 9 ܠ10. ܠܐܟܐ ܡܘ ܒܥܒܕܢ؟ ܐܝܐ 11 ܒܝܬ ܟܡܐ ܒܥܒܕܢ ܠܗ؟ ܐܝܓܗ ܕܗܘܝܬ ܠܢ ܡܢܝܢܐ ܟܝܢܝܐ ܗܕܟܐ ܒܓܢܗ ܕܝܗ، ܗܡܫܐ ܡܢܝܢܐ ܬܚܬܝܐ ܗܘܐ ܚܕ. ܩܡܘܕܝ ܚܕ؟ ܣܒܒ ܫܘܝܘܬܐ ܕܐܘܐ ܡܢܝܢܐ ܠܐ ܡܫܚܠܦܐ. ܝܥܢܝ ܐܝܐ 11 ܘܗܘܝܐ 11 ܥܠ ܚܕ، ܝܠܗ ܗܪ 11، ܠܐ ܡܫܚܠܦܐ. ܒܣ ܐܝܓܗ ܕܓܘ ܬܘܪܐ ܗܘܝܬ ܠܢ ܡܢܝܢܐ ܒܓܢܗ، ܡܬܠ ܡܢܝܢܐ ܬܚܬܝܐ ܝܠܗ ܚܕ ܘܝܥܒܕܢ ܠܗ ܥܘܦܦܐ. 11 ܒܝܬ 9، 99، ܘܚܕ ܒܝܬ 10، 10. ܐܝܐ ܦܪܩ ܠܗ ܥܘܦܦܐ ܕܝܢ. ܒܣ ܐܝܬܠܢ ܚܕ ܡܢܕܝ ܐܚܪܢܐ، ܐܝܓܗ ܕܡܢܝܢܐ ܥܠܝܐ ܗܘܐ ܒܘܫ ܓܘܪܐ ܡܘܚܬܝܐ، ܡܢܝܢܐ ܥܠܝܐ ܗܘܐ ܒܘܫ ܓܘܪܐ ܡܘܚܬܝܐ، ܠܙܡ ܟܬܒܢ ܠܗ ܨܘܪܬܐ ܒܘܫ ܦܫܝܛܬܐ. ܒܐܡܪܢ 99 ܟܡܐ 10 ܐܝܒܗ؟ ܐܝܒܗ 10. ܘܟܡܐ ܒܙܝܕܝ ܐܢ ܦܚܠܬܐ؟ ܐܝܒܗ 9. 99 ܟܡܐ 10 ܐܝܒܗ؟ ܐܝܒܗ 9. ܘܒܙܝܕܝ 9 ܒܪܫ 10، ܠܐ ܡܫܚܠܦ. ܝܐܙܚ ܠܚܕ ܛܘܦܣܐ ܐܚܪܢܐ. ܐܝܬܠܢ 2 ܠ5 ܒܝܬ 3 ܠ4. 2 ܠ5، 3 ܠ4. ܠܐܟܐ 2 ܒܝܬ 3، 5 ܒܝܬ 4. ܒܣ ܩܡ ܥܒܕܢ ܠܗ ܒܝܬ، ܫܒܘܩ ܚܙܢ ܐܝܬ ܓܕܡܬܐ ܐܢ ܠܐ. ܐܢ ܚܙܢ ܠܐܟܐ 2 ܘ4 ܩܒܠܝ ܦܠܝܓܘܬܐ ܠ2. 2 ܦܠܚ 2، 1، ܘ4 ܦܠܚ 2، 2. ܒܐܡܪܢ 1 ܒܝܬ 3، 3، ܘ5 ܒܝܬ 2، 10. ܒܣ ܐܘܐ ܡܢܕܝ ܐܝܬܠܢ ܓܘ ܥܘܦܦܐ. ܒܣ ܐܘܐ ܡܢܕܝ ܐܝܬܠܢ ܓܘ ܥܘܦܦܐ. ܚܕ ܡܢܕܝ ܐܚܪܢܐ، ܐܢ ܗܘܝܬ ܠܢ ܡܢܝܢܐ ܬܪܝܨܐ. ܐܢ ܗܘܝܬ ܠܢ ܡܢܝܢܐ ܬܪܝܨܐ. ܐܢ ܗܘܝܬ ܠܢ ܡܢܝܢܐ ܬܪܝܨܐ، ܬܪܝ ܘܦܠܓܐ، ܝܥܢܝ ܬܪܝ ܘܚܕ ܥܠ ܬܪܝ، ܒܝܬ ܬܠܬܐ ܚܕ ܠܚܡܫܐ. ܝܠܘܦܢ ܚܒܝܒ̈ܐ، ܓܘ ܟܘܢܫܐ ܘܓܘ ܒܘܨܪܐ ܠܐ ܦܪܩ ܗܘܐ ܠܢ ܡܢ ܡܢܝܢܐ ܬܪܝܨܐ. ܒܣ ܓܘ ܥܘܦܦܐ ܠܙܡ ܦܪܩܚ. ܓܘ ܥܘܦܦܐ ܠܙܡ ܦܪܩܢ ܡܢ ܡܢܝܢܐ ܬܪܝܨܐ، ܠܐ ܫܒܩܢܗ. ܓܘ ܥܘܦܦܐ ܡܢܝܢܐ ܬܪܝܨܐ ܠܐ ܫܒܩܢܗ، ܘܐܝܬܠܝ ܐܘܪܚܐ ܘܝܕܥܬܘܢ ܠܗ، ܒܐܡܪܢ ܬܪܝ ܒܝܬ ܬܪܝ ܐܪܒܥܐ ܘܚܕ ܚܡܫܐ ܥܠ ܬܪܝ ܒܝܬ ܚܡܫܐ ܠܬܠܬܐ 15 ܘܚܕ 16، 16 ܥܠ ܚܡܫܐ. ܐܝܐ ܡܫܘܚܠܦ ܠܗ ܬܘܪܐ ܕܝܝ، ܡܫܘܚܠܦ ܠܗ، ܦܪܩ ܠܝ ܡܢ ܬܪܝ، ܬܪܝ ܒܝܬ ܬܪܝ ܝܬܪ ܚܕ، ܬܪܝ ܒܝܬ ܬܪܝ ܐܪܒܥܐ ܘܚܕ ܚܡܫܐ ܥܠ ܬܪܝ ܒܝܬ، ܐܦ ܐܝܐ نفس ܐܘܪܚܐ، ܚܡܫܐ ܒܬܠܬܐ 15 ܘܚܕ 16، ܝܬܢ ܠܐܟܐ ܐܝܬܠܝ ܓܕܡܬܐ ܥܠ ܚܡܫܐ، ܚܕ ܥܠ ܚܡܫܐ، ܚܕ ܥܠ ܬܪܝ، ܚܕ ܥܠ ܬܪܝ، ܬܡܢܝܐ. ܬܪܝ ܦܠܚ ܬܪܝ ܚܕ، 16 ܦܠܚ ܬܪܝ، ܬܡܢܝܐ، ܘܫܘܐ ܚܕ ܒܝܬ ܬܡܢܝܐ. ܬܡܢܝܐ ܥܠ ܚܕ. ܘܬܡܢܝܐ ܥܠ ܚܕ ܫܘܐ ܗܪ ܬܡܢܝܐ. ܬܡܢܝܐ ܥܠ ܚܕ ܫܘܐ ܗܪ ܬܡܢܝܐ. ܐܕܝܐ ܡܚܕܕܐ ܐܙܠܚ ܠܛܘܦܣܐ ܕܚܡܫܐ. ܐܙܠܚ ܠܛܘܦܣܐ ܕܚܡܫܐ. ܚܡܫܐ ܒܝܬ 2، 3 ܠ8. ܠܐܟܐ ܝܠܘܦܢ ܚܒܝܒ̈ܐ ܐܝܬܠܢ ܚܕܐ ܐܘܪܚܐ ܐܚܪܬܐ ܓܘ ܥܘܦܦܐ، ܡܨܚ ܡܦܠܚܚ ܠܗ، ܘܐܢ ܛܠܒ ܠܗ ܫܘܐܠܐ ܡܢܢ، ܡܦܠܚ ܦܠܝܓܘܬܐ ܕܥܦܦܬ. ܝܥܢܝ ܡܦܠܢܝ. ܐܝܐ ܚܡܫܐ ܒܝܬ 2، 3 ܠ8، ܡܥܢܝܐ ܕܝܗ ܚܡܫܐ ܒܝܬ 3 ܠ8 ܘܚܡܫܐ ܒܝܬ 2. ܝܥܢܝ 2، 3 ܠ8، ܦܬܚܢ ܠܗ ܡܚܕܕܐ ܡܢܝܢܐ، ܦܝܫܐ ܚܡܫܐ ܒܝܬ 2 ܝܬܝܪ ܚܡܫܐ ܒܝܬ 3 ܠ8. ܡܢܝܢܐ ܦܬܚ ܠܝ ܡܚܕܕܐ، 2، 3 ܠ8، 2 ܘ3 ܠ8، ܒܣ ܚܡܫܐ ܥܒܕܬܐ ܝܠܗ ܒܝܬ ܬܪܬܢܝ. ܒܐܡܪܢ ܚܡܫܐ ܒܝܬ 2، 10. ܝܬܝܪ ܚܡܫܐ ܒܝܬ 3، ܠܐ ܢܫܝܬܘܢ ܠܐܟܐ ܦܝܫܐ ܝܠܗ ܚܕ. ܚܡܫܐ ܒܝܬ 3، 15 ܥܠ 8. ܘ10 ܝܬܝܪ 15 ܥܠ 8، ܠܐ ܢܫܝܬܘܢ ܐܝܐ ܝܠܗ ܡܢܝܢܐ ܬܪܝܨܐ، ܝܥܢܝ ܐܢ ܐܬܝܢ ܝܥܒܕܢ ܝܬܝܪ ܒܥܒܕܢ ܡܢ ܕܐܟܐ، ܐܟܐ ܝܠܗ ܨܝܦܪ. ܦܝܫܐ 10 ܘ15 ܥܠ 8. 10، 15 ܥܠ 8. 15 ܟܡܐ 8 ܐܝܒܗ؟ ܒܩܪܢ 15 ܟܡܐ 8 ܐܝܒܗ؟ ܐܝܒܗ ܚܕ. ܐܘ ܚܕ ܒܝܬܒ ܪܫ 10 ܦܝܫܐ 11 ܘܒܙܝܕܝ 7 ܥܠ 8. 7 ܥܠ 8. ܐܝܐ ܐܢ ܛܠܒ ܠܗ ܡܢܢ ܐܘܪܚܐ ܕܦܠܚܬܐ. ܐܕܝܐ ܐܙܠܚ ܫܪܚ ܚܕܟܡܐ ܕܘܪ̈ܫܐ، ܕܘܪ̈ܫܐ ܡܨܘܒܐ ܦܬܐ ܕ106. ܥܦܘܦ، ܟܬܘܒ ܠܦܘܢܝܐ ܥܠ ܨܘܪܬܐ ܦܫܝܛܬܐ. ܐܝܬܠܢ ܐܪܒܥܐ. ܬܠܬܐ ܥܠ ܐܪܒܥܐ ܒܝܬ ܚܕ ܥܠ ܬܪܝ. ܡܐܟ ܕܐܡܝܪܝ ܩܐܠܘܟܘܢ، ܡܢܕܝ ܩܕܡܝܐ ܚܙܢ ܐܝܬ ܓܕܡܬܐ ܐܢ ܠܐ، ܐܢ ܠܝܬ ܒܝܙܢ ܡܢܝܢܐ ܥܠܝܐ، ܒܝܬ ܡܢܝܢܐ ܥܠܝܐ، ܬܠܬܐ ܒܝܬ ܚܕ ܬܠܬܐ، ܘܐܪܒܥܐ ܒܝܬ ܬܪܝ ܬܡܢܝܐ. ܦܪܩ ܠܗ. ܝܙܢ ܠܚܕ ܡܢܝܢܐ ܐܚܪܢܐ ܕܚܡܫܐ. ܚܕ ܥܠ ܬܠܬܐ ܒܝܬ ܚܡܫܐ ܥܠ ܬܡܢܝܐ. ܡܢܕܝ ܩܕܡܝܐ ܚܙܢ ܐܝܬܠܝ ܓܕܡܬܐ، ܝܡܨܢ ܡܢܝܢܐ ܝܥܒܕܢ ܒܘܫ ܙܥܘܪܐ، ܡܕܡ ܠܝܬܠܝ ܝܙܢ ܝܥܒܕܢ ܒܝܬ، ܚܕ ܒܝܬ ܚܡܫܐ، ܚܡܫܐ ܘܬܠܬܐ ܒܝܬ ܬܡܢܝܐ، 24. ܐܝܐ ܝܠܗ ܨܘܪܬܐ ܒܘܫ ܦܫܝܛܬܐ، 5 ܥܠ 24، 3 ܥܠ 8، ܐܝܢܐ ܟܬܝܒܐ ܒܨܘܪܬܐ ܒܘܫ ܦܫܝܛܬܐ. ܝܙܢ ܠܚܕ ܛܘܦܣܐ ܐܚܪܢܐ ܕܐܫܬܐ، ܬܫܥܐ ܒܝܬ ܬܪܝ ܥܠ ܬܠܬܐ. ܐܟܐ ܝܠܘܦܢ ܚܒܝܒ̈ܐ، ܡܐܟ ܕܐܡܝܪܝ ܛܠܘܟܘܢ، ܐܘܐ ܝܠܗ ܡܢܝܢܐ ܬܪܝܨܐ، ܝܠܗ ܒܓܢܗ ܕܝܗ، ܡܢܝܢܐ ܬܚܬܝܐ ܕܝܗ ܦܐܫ ܚܕ. ܝܥܢܝ ܦܝܫܐ ܠܢ ܬܫܥܐ ܥܠ ܚܕ ܒܝܬ ܬܪܝ ܥܠ ܬܠܬܐ. ܐܟܐ ܐܝܬ ܓܕܡܬܐ ܒܝܠ ܬܠܬܐ ܘܬܫܥܐ. ܥܒܕ ܡܫܘܬܦܐ ܒܝܠ ܕܐܢܝ ܬܪܝ ܝܠܗ ܬܠܬܐ. ܒܥܒܕܢ ܦܠܚ ܬܠܬܐ. ܬܠܬܐ ܦܠܚ ܬܠܬܐ ܚܕ، ܬܫܥܐ ܦܠܚ ܬܠܬܐ، ܬܠܬܐ، ܘܬܠܬܐ ܒܬܪܝ ܐܫܬܐ ܥܠ ܚܕ ܘܫܘܐ ܐܫܬܐ. ܫܘܐ ܠܢ ܐܫܬܐ. ܝܐܙܚ ܠܚܕ ܛܘܦܣܐ ܐܚܪܢܐ. ܝܐܙܚ ܠܚܕ ܫܘܐܠܐ ܐܚܪܢܐ، ܐܢ ܗܘܬ ܠܢ ܡܢܝܢܐ ܬܪܝܨܐ ܡܢܗ. ܐܢ ܗܘܬ ܠܢ ܡܢܝܢܐ ܬܪܝܨܐ، ܚܕ ܘܦܠܓܐ، ܚܕ ܘܦܠܓܐ، ܕ11، ܚܕ ܘܦܠܓܐ ܒܝܬ ܬܪܝ ܘܪܘܒܥܐ. ܚܕ ܘܦܠܓܐ ܒܝܬ ܬܪܝ ܘܪܘܒܥܐ. ܝܠܘܦ̈ܐ ܚܒܝܒ̈ܐ، ܡܐܟ ܕܝܬܘܢ ܚܙܝܐ ܠܐܟܐ ܐܝܬܠܢ ܡܢܝܢܐ ܬܪܝܨܐ. ܚܕ ܠܐܟܐ ܬܪܝ. ܓܘ ܥܘܦܦܐ ܡܐܟ ܕܐܡܝܪܝ ܩܐܠܘܟܘܢ ܓܘ ܦܠܝܓܘܬܐ ܠܐܙܡ ܦܪܩܢ ܡܢܗ. ܠܐ ܫܒܩܢ ܠܗ. ܓܘ ܥܘܦܦܐ، ܓܘ ܦܠܝܓܘܬܐ ܠܐܙܡ ܦܪܩܢ ܡܢ ܕܝܗ، ܒܐܡܪܢ ܬܪܝ ܒܝܬ ܚܕ، ܬܪܝ ܘܚܕ ܬܠܬܐ. ܬܠܬܐ ܥܠ ܬܪܝ. ܒܝܬ ܐܪܒܥܐ ܒܝܬ ܬܪܝ، ܐܪܒܥܐ ܒܝܬ ܬܪܝ ܬܡܢܝܐ ܘܚܕ ܬܫܥܐ. ܬܫܥܐ ܥܠ ܐܪܒܥܐ. ܬܫܥܐ ܥܠ ܐܪܒܥܐ. ܐܕܝܐ ܒܥܒܕܢܗ ܒܝܬ، ܒܥܒܕܢܗ ܒܝܬ ܬܠܬܐ ܒܝܬ ܬܫܥܐ، 27، ܘܬܪܝ ܒܝܬ ܐܪܒܥܐ، ܬܡܢܝܐ. 27 ܥܠ ܬܡܢܝܐ. ܪܒܐ ܨܦܝܝ. 27 ܥܠ ܬܡܢܝܐ. ܫܒܘܩ ܐܡܪܚ 27 ܟܡܐ ܬܡܢܝܐ ܐܝܒܗ؟ ܣܒܒ ܡܢܝܢܐ ܥܠܝܐ ܝܠܗ ܒܘܫ ܓܘܪܐ. 27 ܟܡܐ ܬܡܢܝܐ ܐܝܒܗ؟ ܐܝܒܗ ܬܠܬܐ. ܬܠܬܐ ܒܬܡܢܝܐ 24. ܝܥܢܝ ܦܝܫܐ ܬܠܬܐ ܙܝܕܝ ܡܢܝܢܐ ܬܚܬܝܐ ܬܡܢܝܐ ܘܬܠܬܐ ܥܠ ܬܡܢܝܐ. ܬܡܢܝܐ ܡܢܝܢܐ ܬܚܬܝܐ ܦܐܫ ܡܚ ܓܢܗ ܕܝܗ، ܬܠܬܐ ܡܢܝܢܐ ܬܪܝܨܐ ܘܬܠܬܐ ܥܠ ܬܡܢܝܐ. ܕܝܐ ܐܙܚ ܚܕ ܫܘܐܠܐ ܐܚܪܢܐ. ܫܘܐܠܐ ܕ16، ܡܦܠܚ ܕܝܠܝܬܐ ܕܦܠܝܓܘܬܐ. 16. ܐܫܬܐ، ܚܕ ܥܠ ܬܡܢܝܐ، ܒܝܬ ܬܠܬܐ. ܡܐܟ ܕܐܡܝܪܝ ܩܐܠܘܟܘܢ ܠܐܟܐ ܦܬܚܚ ܠܗ ܡܚܕܕܐ ܐܫܬܐ ܘܚܕ. ܕܝܠܝܬܐ ܕܫܚܠܦܬܐ ܐܝܬܠܢ ܓܘ ܥܘܦܦܐ، ܝܥܢܝ ܝܡܨܢ ܡܫܚܠܦܢ، ܒܐܡܪܢ ܬܠܬܐ ܒܝܬ ܐܫܬܐ ܝܬܝܪ ܬܠܬܐ ܒܝܬ ܚܕ ܠܬܡܢܝܐ. ܬܠܬܐ ܒܝܬ ܐܫܬܐ، 18، ܝܬܝܪ، ܐܟܐ ܦܝܫܠܗ ܚܕ، ܬܠܬܐ ܒܝܬ ܚܕ، ܬܠܬܐ ܥܠ ܬܡܢܝܐ، ܘܦܝܫܐ ܠܝ 18 ܘܬܠܬܐ ܥܠ ܬܡܢܝܐ. 18 ܘܬܠܬܐ ܥܠ ܬܡܢܝܐ. ܐܕܝܐ ܝܠܘܦ̈ܢ ܚܒܝܒ̈ܐ، ܥܘܦܦܐ ܦܪܩ ܠܢ ܡܢ ܕܝܗ، ܥܘܦܦܐ ܦܪܩ ܠܢ ܡܢ ܕܝܗ، ܐܙܚ ܠܦܠܝܓܘܬܐ، ܦܠܝܓܘܬܐ ܕܬܘܪ̈ܐ. ܐܢ ܗܘܬ ܠܢ ܦܠܝܓܘܬܐ ܡܘ ܒܥܒܕܚ؟ ܦܬܘܚܘܢ ܟܬܒܐ، ܦܬܐ ܕ108، ܦܬܐ ܕ108. ܦܐܫܠܢ ܦܠܝܓܘܬܐ ܕܬܘܪ̈ܐ. ܝܠܘܦ̈ܢ ܚܒܝܒ̈ܐ، ܓܘ ܦܠܝܓܘܬܐ ܕܬܘܪ̈ܐ، ܡܢܕܝ ܩܕܡܝܐ ܡܢܝܢܐ ܬܪܝܨܐ ܦܪܩܚ ܡܢܗ ܐܢ ܗܘܬ ܠܢ. ܘܐܝܬ ܚܕ ܡܢܕܝ ܐܚܪܢܐ ܓܘ ܦܠܝܓܘܬܐ، ܘܡܢܕܝ ܝܠܗ ܐܢܢܩܝܐ ܘܠܙܡ ܝܕܥܝܬܘܢ ܠܗ. ܐܫܟܚ ܬܪܝ ܥܠ ܬܠܬܐ ܦܠܚ ܐܪܒܥܐ ܠܫܒܥܐ. ܝܠܘܦ̈ܢ ܚܒܝܒ̈ܐ، ܡܫ ممتازة. ܡܢ ܡܢܝ ܠܐܟܐ ܐܝܬܠܢ ܦܠܝܓܘܬܐ ܕܬܘܪ̈ܐ ܘܡܢܝܢܐ ܬܘܪܝܐ. ܡܘ ܒܥܒܕܚ ܐܢ ܗܘܝܬܠܢ ܦܠܝܓܘܬܐ؟ ܡܢܕܝ ܩܕܡܝܐ ܒܐܡܪܚ ܠܘܟܘܢ ܐܚܢܝ ܦܠܝܓܘܬܐ ܠܐ ܥܒܕܚ، ܦܠܚ ܠܐ ܥܒܕܚ. ܩܡܘ؟ ܟܬܒܚ ܠܗ ܬܘܪܐ ܩܕܡܝܐ ܡܚܕܝ ܠܗ ܬܪܝ ܥܠ ܬܠܬܐ. ܐܝܐ ܦܠܚ ܡܩܠܒܚ ܠܗ ܠܒܝܬ. ܦܠܚ ܦܝܫܐ ܒܝܬ، ܦܝܫܐ ܥܘܦܦܐ، ܘܐܦ ܗܘ ܬܘܪܐ ܕܝܠܗ ܒܬܪ ܒܝܬ، ܒܬܪ ܦܠܚ ܩܠܒ، ܦܝܫܐ ܫܒܥܐ ܠܐܪܒܥܐ. ܚܙܐ ܠܘܟܘܢ ܡܘ ܥܒܕ ܠܢ؟ ܦܠܚ ܡܘܩܠܒܐ ܠܢ، ܥܒܝܕܐ ܠܢ ܥܘܦܦܐ، ܘܐܦ ܗܘ ܬܘܪܐ ܕܝܠܗ ܒܬܪ ܦܠܚ ܦܐܫ ܩܠܝܒܐ، ܝܥܢܝ ܡܢܝܢܐ ܬܚܬܝܐ، ܒܝܣܩ ܥܠܝܐ ܘܥܠܝܐ ܒܨܠܐ ܬܚܬܝܐ. ܘܐܝܐ ܒܝܬ ܗܘ ܫܩܝܠ ܠܗ، ܒܝܬ ܗܘ ܫܩܝܠ ܠܗ، ܒܐܡܪܢ ܐܝܬܠܢ ܓܕܡܬܐ ܠܐܟܐ، ܥܠ ܬܪܝ ܚܕ، ܥܠ ܬܪܝ ܬܪܝ، ܘܫܘܐ ܚܕ ܒܝܬ ܫܒܥܐ. ܫܒܥܐ ܘܬܠܬܐ ܒܝܬ ܬܪܝ ܐܫܬܐ. ܫܒܥܐ ܥܠ ܐܫܬܐ. ܘܦܝܫܐ ܠܢ ܫܒܥܐ ܟܡܐ ܐܫܬܐ ܐܝܒܗ؟ ܐܝܒܗ ܚܕ ܘܚܕ ܥܠ ܐܫܬܐ. ܝܥܢܝ ܡܚܕܘܬܘܢ ܚܙܝܐ ܐܚܢܝ ܦܠܚ ܠܐ ܥܒܕܚ. ܦܠܚ ܠܐ ܥܒܕܚ ܝܠܘܦ̈ܢ ܚܒܝܒ̈ܐ. ܦܠܚ ܡܩܠܒܚ ܠܗ ܠܒܝܬ، ܪܡܙܐ ܕܦܠܚ ܒܥܒܕܚ ܠܗ ܒܝܬ، ܘܚܪܬܐ ܒܬܪ ܒܝܬ، ܛܘܦܣܐ ܐܚܪܬܐ ܬܘܪܐ ܕܝܠܗ ܒܬܪ ܡܢܗ ܒܩܠܒ. ܐܢ ܗܘܝܬܠܢ ܡܢܝܢܐ ܬܪܝܨܐ ܓܘ ܦܠܚ. ܡܢܝܢܐ ܬܪܝܨܐ ܓܘ ܦܠܚ. ܝܣܚ ܠܚܕ ܛܘܦܣܐ، ܗܘܝܬܠܢ ܡܢܝܢܐ ܬܪܝܨܐ، 15، ܬܠܬܐ ܠܐܪܒܥܐ، ܦܠܚ، ܚܡܫܐ ܚܕ ܠܐܪܒܥܐ. 15، ܬܠܬܐ ܠܐܪܒܥܐ، ܦܠܚ، ܚܡܫܐ ܚܕ ܠܐܪܒܥܐ. ܐܝܬܠܢ ܠܐܟܐ ܡܢܝܢܐ ܬܪܝܨܐ. ܡܢܕܝ ܩܕܡܝܐ ܝܠܘܦ̈ܢ ܚܒܝܒ̈ܐ، ܡܢܕܝ ܩܕܡܝܐ ܡܢܝܢܐ ܬܪܝܨܐ ܦܪܩܬ ܡܢܗ. ܦܪܩܚ ܡܢܗ ܕܝܗ. ܐܪܒܥܐ ܒܝܬ 15، 63، 63 ܥܠ ܐܪܒܥܐ. ܦܠܚ، ܐܪܒܥܐ ܒܝܬ ܚܡܫܐ، 21، 21 ܥܠ ܐܪܒܥܐ. ܐܝܐ ܡܢܝܢܐ ܬܪܝܨܐ ܦܪܩ ܠܢ ܡܢܗ ܕܝܗ. ܐܕܝܐ ܐܬܚ ܡܩܠܒܚ ܠܗ ܒܝܬ، ܒܐܡܪܢ 63 ܥܠ ܐܪܒܥܐ، ܒܝܬ ܐܪܒܥܐ ܥܠ 21. ܗܘ ܬܘܪܐ ܕܝܠܗ ܒܬܪ ܡܢܗ ܕܝܗ ܙܝܟ ܡܩܠܒܢܗ. ܗܘ ܬܘܪܐ ܕܝܠܗ ܒܬܪ ܡܢܗ ܕܝܗ ܙܝܟ ܡܩܠܒܢܗ. ܥܘܦܦܐ، ܦܠܚ ܥܒܝܕ ܠܢ ܥܘܦܦܐ، ܘܬܘܪܐ ܕܝܠܗ ܒܬܪ ܡܢܗ ܕܝܗ ܙܝܟ ܡܩܠܒܢܗ. ܠܐܟܐ ܐܝܬܠܢ ܓܕܡܬܐ ܥܠ ܐܪܒܥܐ، ܚܕ ܥܠ ܐܪܒܥܐ، ܚܕ. 21 ܦܠܚ 21، ܚܕ، 63 ܦܠܚ 21، ܬܠܬܐ. ܣܒܒ ܬܠܬܐ ܒܝܬ 21 ܦܝܫܐ ܠܢ 63، ܘܫܘܐ ܬܠܬܐ ܥܠ ܚܕ ܘܫܘܐ ܬܠܬܐ. ܐܟܐ ܦܪܩܐ ܝܠܗ ܦܠܝܓܘܬܐ ܕܝܢ، ܬܠܬܐ ܥܠ ܚܕ ܗܪ ܝܠܗ ܬܠܬܐ. ܐܕܝܐ ܝܠܘܦ̈ܐ ܚܒܝܒ̈ܐ ܚܙܐ ܠܘܟܘܢ ܕܐܟܝ ܡܫܚܠܘܦܐ ܠܗ ܦܠܚ، ܥܒܕ ܠܗ ܒܝܬ ܘܬܘܪܐ ܕܒܬܪ ܡܢܗ ܕܝܗ ܩܠܒܐ ܝܠܗ. ܝܙܚ ܠܕܘܪܫܐ، ܡܢܗ ܡܢܝ ܦܬܘܚܘܢ ܟܬܒܐ، ܦܬܐ ܕ110. ܟܬܘ ܩܠܝܒܐ ܟܠ ܡܢܝܢܐ. ܛܠܒܐ ܝܠܗ ܒܣ ܟܬܒܐ ܩܠܝܒܐ ܕܡܢܝܢܐ. ܬܪܝ ܥܠ ܬܠܬܐ، ܫܘܐ ܬܠܬܐ ܥܠ ܬܪܝ. ܐܝܬܠܢ ܬܠܬܐ ܥܠ ܐܪܒܥܐ، ܫܘܐ ܐܪܒܥܐ ܥܠ ܬܠܬܐ. ܐܝܬܠܢ ܫܒܥܐ. ܕܠܐ ܢܫܚ، ܠܐܟܐ ܫܒܥܐ ܝܠܗ ܚܕ، ܦܝܫܐ ܚܕ ܥܠ ܫܒܥܐ. ܐܘܐ ܦܪܩ ܠܢ ܡܢ ܕܐܘܐ ܫܘܐܠܐ. ܐܙܠܚ ܐܕܝܐ ܫܪܚ ܚܕ ܛܘܦܣܐ ܐܚܪܢܐ. ܐܫܟܚ ܦܠܛܐ ܕܦܠܝܓܘܬܐ. 13، ܚܕ ܥܠ ܬܠܬܐ ܦܠܚ ܚܕ ܥܠ ܬܪܝ. ܚܕ ܥܠ ܬܠܬܐ ܦܠܚ ܚܕ ܥܠ ܬܪܝ. ܐܡܪܝ ܬܘܪܐ ܩܕܡܝܐ ܟܬܒܚ ܠܗ ܡܚܕܝ ܝܠܗ، ܚܕ ܥܠ ܬܠܬܐ ܦܠܚ ܩܠܒܐ ܠܒܝܬ، ܘܬܘܪܐ ܕܒܬܪ ܡܢܗ ܕܝܗ ܩܠܒ، ܬܪܝ ܥܠ ܚܕ، ܘܫܘܐ ܬܪܝ ܥܠ ܬܠܬܐ. ܐܙܠܚ ܠܚܕ ܛܘܦܣܐ ܐܚܪܢܐ. ܐܝܬܠܢ ܚܕ ܕ14، ܚܕ ܥܠ ܚܡܫܐ ܦܠܚ ܚܕ ܥܠ ܐܪܒܥܐ. ܚܕ ܥܠ ܚܡܫܐ ܟܬܒܢܗ، ܚܪܬܐ ܦܠܚ ܦܝܫܐ ܒܝܬ، ܘܐܪܒܥܐ ܥܠ ܚܕ، ܘܫܘܐ ܚܕ ܒܝܬ ܐܪܒܥܐ، ܐܪܒܥܐ، ܚܡܫܐ ܒܝܬ ܚܕ، ܚܡܫܐ. ܐܕܝܐ ܝܠܘܦܢ ܚܒܝܒ̈ܐ، ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܕܪܫܐ. ܒܚܝܠܐ ܕܐܠܗܐ ܗܘܝܬܘܢ ܫܩܝܠܐ ܚܕ ܝܘܬܪܢܐ ܡܢ ܕܐܘܐ ܡܠܘܐܐ. ܗܠ ܬܦܩܚ ܒܝܘܟܘܢ ܓܘ ܡܠܘܐܐ ܚܕܬܐ، ܦܘܫܘܢ ܒܫܝܢܐ ܘܗܘܝܬܘܢ ܒܣܝܡ̈ܐ ܪܒܐ.